ကိုယ်တရားအာယုံပြုကြမယ်ဗျာကိုယ်ခန္ဓာရဲ့သထင်းကိုနားထောင်ကြမယ်ဗျာဒီနေ့သာသနာတော်နှစ်2556ခုခောဇာတက္ကရာ1384ခုနှစ်နတ်တော်လပိကျော်9ရက်ခရနေ2013ခုနှစ်ဇန်နဝါရီလ6ရက်တနင်္ဂနွေနေ့ညချမ်းအချိန်ရန်ကုန်တိုင်းဒေသကြီးကြည်မြန်လွယ်မျိုးနဲ့တာတုလန်ခေမတ်ဆက်လေးဘာဤခမကြီးတော်တော်ပို့မိသားစုအိမ်ရှိတရားမန္တကြီးအတော်မှာဘာဤခမကြီးတော်တော်ပို့မိသားစုရဲ့ဘာဤခမကြီးအဝင်တန်ကြီးစုရဲ့အကောင်းမှုပြုလို့အထောက်ကြခြင်းမိဘကျေးဇူးဆက်ကောင်းမှုတရားများပြုလို့အထောက်ကြခြင်းအကြောင်းပြုရဲ့၎င်းပရိသတ်ပေါင်းသူ၎င်းတို့အတွက်လည်းဓမ္မဒါနဓမ္မလေးဆောင်ဖြစ်ဖြင့်၎င်းဟောကြားအပ်သောသာဓုတရားတော်ပေါ့ဒီနေ့ညဘာတရားများဟောရကောင်းမလဲလို့စဉ်းစားလိုက်တော့ဩသာဓုလံသာဓုတရားဟောလိုက်ပြီးတော့ဘောလို့ကိုယ်ကကိုယ်ပဲအဖြေပေးလိုက်တော့သာဓုတရားပေါ်သာဓုလေးကိုသုံးခွန်းနဲ့တရားဥစ္စာလိုက်မယ်လေသာဓုသာဓုသာဓုတပြန်တရားပေါ်လောကဓာရီရော့မနေပေါ်သာဓုလေးသုံးလို့နောက်ဆုံးအပိတကြတော့လေတရားပွဲပြီးတော့လေသာဓုသုံးခွန်းနဲ့ပဲတရားပွဲပြီးကြမှာပါအများကြီးပြီးပြီးတော့လည်းပဲသာဓုသုံးခွန်းနဲ့ပဲအားလုံးပြီးကြမှာပါပဲစာရလည်းသာဓုသုံးခွန်းနဲ့ပဲစာသာဓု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 ဆက်စပ်လုံးကကောင်းတယ်ဆိုတဲ့အထိပ္ပယ်လည်းရပါတယ်သူတော်ကောင်းဆိုတဲ့အထိပ္ပယ်လည်းရပါတယ်ချီးမွမ်းတဲ့စကားလည်းအထိပ္ပယ်ရပါချီးမွမ်းတယ်လို့လည်းအထိပ္ပယ်ရပါတယ်လက်ခံတယ်လို့လည်းအထိပ္ပယ်ရပါတယ်သာဓုအကြောင်းတရားအကောင်းများနဲ့ထူးခြားကုံလုံးပြည့်စုံပေတတ်သူတော်မြတ်သည်ဓာတုအကျိုးတရားအကောင်းများနဲ့ထူးခြားကုံလုံးပြည့်စုံသည်ဖြစ်၍ဓာတုအများကောင်းကျိုးအများအကျိုးကိုဆောင်ရွက်တဲ့နေရာမှာလည်းအရာရောအောင်ဆောင်ရွက်နိုင်တယ်ပေါ့ဗျာအများကောင်းကျိုးကောင်းစွာတိုးအောင်တည်ပေါ်လောက်ကိုင်းဆောင်ရွက်နိုင်သည်ဟုတ်ดิကောင်းစွာမသိဖြစ်ရပါသည်တတိသာဓုသုံးလုံးပြပထမသာဓုကအကြောင်းကောင်းနဲ့ပြည့်စုံတဲ့ပုဂ္ဂိုလ်ဒုတိယသာဓုကအကျိုးကောင်းနဲ့ပြည့်စုံတဲ့ပုဂ္ဂိုလ်အရင်ချင်းကောင်းနဲ့ပြည့်စုံတဲ့ပုဂ္ဂိုလ်လို့ထိပဲယူလို့ရလေဗျတတိယသာဓုကအဲ့လိုအကြောင်းကောင်းအကျိုးကောင်းနဲ့ပြည့်စုံအရေးချင်းရှိနေပြီဆိုတော့နေရာကောင်းရောက်တော့ယရဏကောင်းနဲ့တွေ့လံကောင်းလံမှန်ပေါ်ရောက်ကိုယ်အကျိုးသူအကျိုးကောင်းကျိုးတွေကိုတိုးပွားဆန်းဆောင်နိုင်တဲ့အခွင့်အရေးရလာတယ်တတိယသာဓုကအဲ့လိုထိအတိတ်ပဲလို့ရပါတယ်အကျောင်းကောင်းနဲ့ပြည့်စုံတယ်အကျိုးကောင်းနဲ့ပြည့်စုံတယ်အများအကျိုးထိရအောင်ဆန်းဆောင်ပေးနိုင်အများကောင်းကျိုးကိုထိရအောင်ဆန်းဆောင်ပေးနိုင်တယ်ကောင်းသုံးလုံးပေါ့ဗျာဓာတုကောင်းတယ်ဓာတုကောင်းတယ်နောက်တစ်လုံးဓာတုကလည်းကောင်းတယ်ပထမဓာတုကအကျောင်းကောင်းနဲ့ပြည့်စုံတယ်ဟုတ်ဒါကြီးကမကြီးတို့ဘုန်းနဲ့တော်တော်ဘုန်းနဲ့တို့ကအလုံးစုံပြိတ္တာပေါင်းသူတော်ကောင်းနဲ့မှာယရဏနဲ့တန်တဲ့အတိတ်ကုသိုလ်ကံကောင်းတွေပါခဲ့ပါတယ်ဗုဒ္ဓသာသနာနဲ့တန်တဲ့ကုသိုလ်ကံကောင်းတွေပါခဲ့ပါတယ်အကြောင်းကောင်းတွေပြည့်စုံခဲ့ကြအကြောင်းကောင်းတွေပြည့်စုံတဲ့ကြောင့်အထက်တန်းတွဲလို့တင်စားရလားအကောင်းကောင်းနဲ့ပြည့်စုံတဲ့မြမမျိုးပေါ်ကိုရောက်ရှိလာကြတယ်။မြမမျိုးပေါ်ကလောကထဲမှာအကောင်းဆုံးဖြစ်တဲ့ယရဏသုံးပါးအပြည့်ဆုံးရှိတယ်။
ลุกขานามาก้องสมบิจก้องมุดยาดีเชมุยปิโลอัฐนังเวชีเรกูจูกูตัวด่าตัวสังเวตโตเมสุเรข้าก้องสมบิจตัดดีเชมุยปอทโลยาเรอันยาจูสังเวตโตเมสุเรข้ามาก้องสมบิจเมตาปอทโลยาเรเอลุนิยามโยยาวลาดาอาจารย์ก้องเนปีสงโลอาจารย์ก้องเนปีสงโลจูก้องเนปีสงโลปอกังกังบาปนิยายาอยู่ด้วยไม่กังสิทากังอกังสักการเลยปัจจาอธิจังกังจะกังกังว่าปาร์กังกังว่าเนเนนุโนกังเนกามบุโนเยรนาตุมาเนอรวันตันเนกามยาเยรนาตุมาชีเดนิยายาวลาเรบูดาดาดนาเนอรวันไทตันเนกามบุยาบูดาดาดนาพี่เอซงชีเดนิยาวยาวลาเสียเดี๋ยวสองอาเก้าหนึ่งพี่จินจูซาอาทักเวยานเนี่ยเดี๋ยวยาวสีลายจ้ะกังเก้าหนึ่งกังกังบาม่าเนียยาเย่กังกังโดเนียเก้าหัวยาวเจ็ดเนียเก้าสากุตุอาเชื่อมือพี่โลอาทุโลยานเนี่ยเนียหันเนียเก้าเมลเนียเก้าสุราโรปิญญาลูกจินาปุกปิญญาดินโอยานเนี่ยจำมาอีหลูยินแล้วปกติจำมาอีเกศีวาเสียพี่ตรงเนี่ยสีวายหลูหลูแล้วปกติเนี่ยสีวายหลูหลูเส้นพี่เลยตาลีกูเลยโลกาเบกาโรกางโลเบียพี่อดาบาเบอดีกากางวารอลูตุกงลงมากางส่งพี่เลยกางมุดเดียวเชื่อมเวียพี่ลูกอัฐนันเวชีเลยถ้าอย่างนี้อากางกางมุกเชื่อมเวียพี่ลูกอัฐนันลูยันอัฐลูพี่เนี่ยเนี่ยนี้อยากเจเนี่ยก็มายอดดอกมีก็มาชามีบ่มรู้อย่างกูสิจุนเนี่ยเนี่ยมีกองผ้ากองเสียกองตะมากองไม่กองสวยกองอารมณ์ว่ากูสิจุนเนี่ยมาเลยไม่กองเนี่ยด้วยอะไรมีกองเนี่ยด้วยอะไรมีกองเนี่ยด้วยสิกองเนี่ยกูมาปองพอทุนเนี่ยมีอาชีพตัวกองเนี่ยแล้วมันจะก็ยากหรอนิมลามาลัญญัญเจติวะยะโลสิกังสิเมตถาระเตสมมาตนเตมุติวะยะโลสิกังสิเมตติถาระเตเตยาริสิปุริละกวินยะโลสิกังสิเมตติถาระเตนับเป็นซอบามาไม่ပြောเห็นดอกมาเวอตุอยู่โลยะเตนี้อยู่โลยะเตปัญญาชีรีโกปัญญาชีตุรกองนี้ตัวจี้ปิ๊ดนี้อยู่โลยะอ๋อปัญญาชีตุรกองนี้ดิสุราแต่อายุเนี่ยตรวจๆติๆเย็นๆเย็นๆเจ๊ะๆซออาอภิเนี่ยบวชอเมตติทุ่อยู่ไปแล้วทีนี้ก็หนีได้จักบาล่ะงารู้เลยเอ้อล่ะอตุอยู่ไปแล้วก้องมนต์ญาณเนี่ยมาไปเลยสติภิณีถ่ายจักดาดิหลอกกันจักดาดิส่งเย็นจักดาดิเอ้อล่ะดูว่าอตุนิมนาอยู่ไปแล้วกูแล้วไปตะก้องนี่กูแล้วสิกองสิเนี่ยเดชะเดะก้าวมาเดะก้าวมาเนี่ยลูกที่ก็ลูกผิดเดะที่เราสิกองนี่ปล่อยลาเดียร์เยอะสิกองโน่ก้าวเนี่ยเยอะเดียร์ก้าวโน่ก้าวใหญ่เยอะเยอะเดียร์ก้าวหน้าเยอะก้าวใหญ่เยอะด้วยสิกองมีก้าวนี่เนี่ยมีก้าวนี่เนี่ยด้วยเดียร์เยอะเดียร์สิกองมีก้าวมีก้าวเนี่ยด้วยเดียร์สิกองนี่ท่าเดะเดียร์เยอะเดียร์สิกองท่าเดะด้วยลูกก้าวเนี่ยลูกด้วยก้าวเนี่ยเยอะเดียร์ตารู้ว่าเอลุเลปัสตาระกังกังบาหมาเนียยาเยตุยาไม่กังสิทาคังอกังสักกาเลปัจจานี่เราเนี่ยมันงงอะไรกูตารู้ในงงโอ้ยเยนาดงบาบีส่งชีเดปุตตะตัสนาบีส่งชีเดเนี่ยมาเข้ามาปุตตะตัสนาเนปัตเตละอภิสงสงอไคมาสงอตันสินสงกบาลนี่ရှင်รู้ရှင်ติเปนงานนี่ရှင်รู้ရှင်อภิสงสงอไคมาสงอตันสินสงရှိတယ်เนี่ยตารุเนี่ยก็ยောက်เนี่ยจ้ะบาตารุเนี่ยยောက်တော့ตารุอลุเตลงนั่นน่ะพอเปียว่าอะเนติทุบอยู่นั่นน่ะพอตโลกะลงมาอกองสงสรายรณา3บาบาเปียလောကတွင်မယရဏမှန်စွာအကောင်းဆုံးဘယ်ဟာဒီဘလောက်ကောင်းတယ်ပြောပြောနော်ဖျားရှိတဲ့နေရာမှာတော့ဘာမှမကောင်းနိုင်ပါဘူးယာ
တရားရှိတဲ့နေရာမှာနေရတဲ့လူတွေလောက်တော့ဘယ်သူမှအကောင်းကိုမြင်ဉာဏ်ကိုမရှိပါဘူးယာသံဃာရှိတဲ့နေရာမှာနေရတဲ့လူလောက်တော့ဘယ်သူမှအကောင်းကိုပြည့်စုံအောင်မယူနိုင်ကြပါဘူးယာသံဃာကလည်းအရိယသံဃာအထိအာယုံပြုပြီးတော့အကောင်းကိုယူနိုင်ကြပါတယ်လောကတွင်မှယရဏမှန်စွာအကောင်းဆုံးလောကမှာပြိုင်နေရတာဒုက္ခနဲ့ကိလေသာကိုပြအဆုံးဆုံးနှစ်ခုနဲ့ပြိုင်နေရတယ်ဒုက္ခကိလေသာအစမရှိတဲ့တန်တရားခိယာစတောက်လျှောက်ပါလာခဲ့တဲ့အဆုံးနှစ်ခုကြာလာပြီဆိုတော့တပါးရင်လာပြီပေါ့လေဒုက္ခဆိုတော့ဝနာစားတဲ့ဒုက္ခတွေဝနာတင်းစားတဲ့ဒုက္ခတွေကိလေသာတွေလောဘဒေါသမောဟဥစည်းတဲ့ကိလေသာတွေဘဝမှာအဆိုးဆုံးနှစ်ခုပေါ့အဲဒီမှာလဲပူဆိုးတာကကိလေသာကပူဆိုးတာပါကိလေသာဒုက္ခကိုပါချိုးကန်တာပါဒုက္ခစွာတာကလဲကိလေသာနဲ့ပေါင်းမှပဲပူစွာတာပါသူจิตတသက်ဆိုရင်ဒုက္ခသဘောကောင်းတတ်ပါတယ်ညာအောင်မှာအရှုခံအာယုံဖြစ်ပြောင်းလဲပေးတတ်ပါတယ်ဒါကြောင့်လောကတွင်မှာယေရဏမှန်စွာအကောင်းဆုံးဗုဒ္ဓတိအကောင်းဆုံးဓမ္မတိအကောင်းဆုံးသံဃာတိအကောင်းဆုံးဘဖြစ်လို့တော့အဆိုးဆုံးဖြစ်တဲ့ကိလေသာနဲ့ဒုက္ခအပေါ်မှာအနိုင်ယူပြီးခါမှအောင်ပွဲဆင်ပြီးခါမှယရဏရဲလို့ပေါ်ပေါက်လာတာဖြစ်လို့ပါအဆိုးဆုံးအပေါ်မှာအနိုင်ယူလုံးမပြီးခါမှပေါ်ပေါက်လာတာဖြစ်တဲ့ယရဏသုံးပါးဒီဟောဒီလောကထဲမှာအကောင်းဆုံးပဲအဲ့ဒီအကောင်းဆုံးနဲ့နေရန်တွေ့နေအောင်တတိထားပေးရမှာပေါ့လောကတွင်မှယရဏမှန်စွာအကောင်းဆုံးတခါလူတကိုယ်လုံးမှအကောင်းမှုဆုံးကကောင်းမှုတရားဗျကောင်းမှုတွေအလုံးတူရပေါင်းလိုက်ရင်ဒါနသီလသမာဓိဝိပဿနာသမာဓိနဲ့ဝိပဿနာနှစ်ပါးပေါင်းတော့နှုတ်ချိုးနေတဲ့ဘာဝနာပေါ့ဗျသမာဓိဘာဝနာဝိပဿနာဘာဝနာအဲဒီနှစ်ခုပေါင်းတော့ဘာဝနာလို့ပေါင်းလို့ရတယ်ဒါနတိတာဘာဝနာတော့ငယ်တုန်းကစနားရင်ပြီးနှုတ်ချိုးနေပြီးသားပါအဲ့ဒါလူတကိုယ်လုံးမှအကောင်းဆုံးလူတကိုယ်လုံးမှယရဏစီရင်ဝင်ဆိုတော့ကုသိုလ်တရားတစ်မျိုးပဲရှိတယ်ဗျဒီပြင်စိန်တို့ရွှေတို့စတဲ့ယရဏတရားတကယ်တမ်းကျတော့ယရဏစစ်တယ်မဟုတ်ဘူးဗျဘာဖြစ်လို့လဲဆိုတော့ခုနဒုက္ခနဲ့ကိလေသာအောက်မှာပြပြဝဲရတဲ့အရာတွေလေစိန်ရွှေစတဲ့ယရဏတရားဒုက္ခအောက်မှာနေရတယ်ကိလေသာအောက်မှာနေရတယ်ကောင်းမှုယရဏကောင်းနေရဒုက္ခအဘောကလွန်မှုနိုင်တယ်ကိလေသာဘောလွန်မှုနိုင်တယ်ဒါကြောင့်ကောင်းမှုတရားကလူခန္ဓာမှာယရဏစေရင်ဝင်အကောင်းဆုံးမြဒါနတရားသီလတရားသမာဓိတရားဝိပဿနာတရားလူဤခန္ဓာကောင်းမှုတာရှိတာအကောင်းဆုံးလူတစ်ခုလုံးမှာကောင်းမှုကောင်းမှုအားလုံးကိုတွေ့ရပေါင်းလိုက်တော့ဌာနသီလသမာဓိဝိပဿနာသမာဓိနဲ့ဝိပဿနာပေါင်းလိုက်ပြန်တော့ဌာနသီလဘာဝနာယရဏစေရင်ဝင်လူခန္ဓာမှာယရဏစေရင်ဝင်အကောင်းဆုံးကကောင်းမှုတရားကုသိုလ်တရားဟာယရဏသုံးပါးထဲမှာတရားယရဏလို့ခေါ်ရရကုသိုလ်မှာတရားယရဏပေါ်အောင်ဖော်ထုတ်ရမှာဗျလူဤခန္ဓာကောင်းမှုသာရှိတာအကောင်းဆုံးဒါလူတယောက်သာရူးဖြစ်ခြင်းဘာလို့မလဲကုသိုလ်များများလုပ်ဖို့ဒါနအနေစဉ်လုပ်ရင်လူဟာသာရူးဖြစ်မယ်သီလကိုအနေစဉ်ကျင့်သုံးရင်လုံခြုံအောင်ဆောင်ထင်းရင်လူသာရူးဖြစ်မယ်သမာဓိဘာဝနာအနေစဉ်ဖြစ်ပေါ်တိုးပွားအောင်ဖြစ်ကျင်ပွားများရင်လူသာရူးဖြစ်မယ်ဝိပဿနာဘာဝနာတရားပွားများအားထုတ်ရင်လူသာရုဖြစ်မယ်သာရုဖြစ်မှာပဲရလူဤခန္ဓာကောင်းမှုသာရှိတာအကောင်းဆုံးတခါကိုယ်အတွက်အကျိုးဆောင်ကြပြီဆိုတဲ့အခါမှာအကောင်းဆုံးကတတိတဲ့အမှန်တော့တတိကတော့တရားအားလုံးရဲ့အကျိုးဆောင်တရားပါပဲတရားကိုဖြစ်ကျင်ကြိုးစားအားထုတ်တော့မယ်ဆိုရင်တတိပါမှာပဲဖြစ်မှာပဲကိုယ်အကျိုးပဲဆောင်ဆောင်သူ့အကျိုးပဲဆောင်ဆောင်ကောင်းမှုရလို့လုပ်တော့မယ်ဆိုတတိယဒုပါမဖြစ်တာပါ။ဒါကြောင့်မိမိတွတ်တာတတိပါဆောင်တာအကောင်းဆုံးကိုယ့်အတွက်အ
အမြဲတမ်းဆောင်ထားရမယ်အကောင်းဆုံးကတတိပါတတိကိုအမြဲဆောင်ထားပါမိမိတွက်တာတတိသာဆောင်တာအကောင်းဆုံးကိုကျိုးကိုစည်းဝါးရရှိတုပပြည့်စုံရဲ့အတွက်အမြဲဆောင်ထားရမယ်အရာတတိပါပညာသင်လက်သူပါမှာပဲပညာသင်လို့အရှင်းပြတာပါဗျဆွေဆွေမြဲမြဲကျွမ်းကျွမ်းကျင်ကျင်တက်မြောက်အောင်လုပ်လို့ဖြစ်တာပါဗျတရားလုံးလုံးနဲ့မပြောနဲ့တတိပါမှာလို့ဖြစ်ပါလေ။ခန္ဓာကိစ္စမန္တနာလက်တတိပါမှာပဲအရာရောက်တဲ့အဆောင်အာရီပေါ်ပါလေ။အဲရောက်မိမိတွတ်တာတတိပါဆောင်တာအကောင်းဆုံးအများတွတ်တာဆောင်ထားပါမေတ္တာအကောင်းဆုံးအများအတွက်အမြဲဆောင်ထားရမယ့်အရာပါမေတ္တာအများအကျိုးကိုထိထိရောက်ရောက်ဆောင်ရွက်ပေးတော့မယ်ကောင်းကောင်းမွန်မွန်ပြေအောင်ဆောင်ရတော့ပြေတော့မယ်ဆိုမေတ္တာပါမဖြစ်မှာပေါ့ဗျာအများတွတ်တာဆောင်ထားပါမေတ္တာအကောင်းဆုံးအဆောင်ကောင်းကဆွမ်းအားရအေးမြစိတ်နှလုံးအဆောင်ကောင်းရဲ့လုံးစီဝမ်းအေးချမ်းတယ်ကုရောနောင်ပါအလုံးစီအေးရမယ်ဆွမ်းအားရရတယ်အဲ့လိုတည်ပြီးတော့ခုဓမ္မကြီးတော်ပုမိတ္တဇုနဲ့ပရိသတ်ပေါင်းသူတော်ကောင်းတွေကောင်းမှုတရားစိတ်ပါဝင်စားစွာနဲ့ကြိုးစားပြုလို့အထုံးနေကြပါတရား။အဲရောက်ယန္နာ၃ပါးလဲတာဓုပဲ။လူတူကိုယ်လုံးမှာအကောင်းဆုံးဖြစ်တဲ့ကုသိုလ်လဲတာဓုပဲ။ကိုယ့်အတွက်ကျိုးဆောင်တဲ့မှာအကောင်းဆုံးဖြစ်တဲ့တတိလဲအာတာဓုပဲ။အများအတွက်ဆောင်တဲ့ကမှာအကောင်းဆုံးမေတ္တာကလဲတာဓုပဲ။အလုံးတာဓုကြီးကြီးပဲဗျ။ဒါလေးလိုက်ဆိုကြမယ်လောကတွင်မှာလောကကြီးမှာတယတနာတယတနာမဇ္ဈာအကောင်းဆုံးမဇ္ဈာအကောင်းဆုံးလူဤခန္ဓာသတိလူဤခန္ဓာကောင်းမှုတာရှိတာအကောင်းဆုံးမိမိတွတ်တာသတိတာဆောင်တာအကောင်းဆုံးအများတွက်တာဆောင်ထားပါမေတ္တာအကောင်းဆုံးအဆောင်ကောင်းကဆွမ်းအားရအေးမြစိတ်နှလုံးလောကတွင်မှာရတနာမံစွာအကောင်းဆုံးလူဤခန္ဓာကောင်းမှုသာရှိတာအကောင်းဆုံးမိမိတွတ်တာတတိတာဆောင်တာအကောင်းဆုံးအများတွတ်တာဆောင်ထားပါမေတ္တာအကောင်းဆုံးအဆောင်ကောင်းကဆွမ်းအားရအေးမြစိတ်နှလုံးလောကတွင်မှာရတနာမံစွာအကောင်းဆုံးလူဤခန္ဓာကောင်းမှုသာရှိတာအကောင်းဆုံးမိမိတွတ်တာတတိသာဆောင်တာအကောင်းဆုံးအများတွတ်တာဆောင်ထားပါမေတ္တာအကောင်းဆုံးအဆောင်ကောင်းကဆွမ်းအားရအေးမြစိတ်နှလုံးဒါကြောင့်အကောင်းဆုံးအဆောင်ကိုဆောင်ပြီးတော့မှသာဓုပြည့်အောင်ထိုးစားနေကြပါလေ။အတ္တကုတ္တကံကောင်းစေသာဓုကပါခဲ့တော့ယန္နာ၃ပါးရှိတဲ့နေရာဗုဒ္ဓသာသနာရှိတဲ့နေရာဆိုရင်သာဓုနေရာရောက်လာကြတာဟုတ်ဗျ။အဲတော့သာဓုအလုပ်တွေနေစဉ်ပြုလို့အထုံနေကြတော့နောက်ဆုံးသာဓုဖြစ်ချက်သာဓုအစေအမှန်ဖြစ်တဲ့မြတ်ရဘုရားနိဗ္ဗာန်အထိရောက်အောင်ခြေစွပ်ပြုနေတဲ့ကောင်းမှုတွေအများကြီးရကြမှာပေါ့ဗျာ။မြတ်ရဘုရားနိဗ္ဗာန်ဆိုသာဓုအထိရောက်ဖို့တေချာတဲ့အလုပ်တွေလုပ်နေကြပါလေ။ဒါကြောင့်ကောင်းမှုဟာလူတစ်ခုလုံးမှာအကောင်းဆုံး။ယန္နာ၃ပါးဟာဒီလောကလုံးမှာအကောင်းဆုံး။ကိုယ့်အတွက်အမြဲတမ်းဆွမ်းအားရဆောင်ဖို့ကြတော့တတိယအကောင်းဆုံး။
အများတော်ပဲချစ်တီရောဆောင်ရပေးတော်မယ်ဆိုတော့မေတ္တာအကောင်းဆုံးအဲ့ဒီအကောင်းတွေကိုဆောင်တားနိုင်တော့တကယ်အကောင်းပိုင်တဲ့သာဓုလူသားတွေဖြစ်ကြမှာပေါ့ဗျာစာရိယအောင်ယူနိုင်ကြမှာပေါ့ကောင်းဖို့ဟာလူတစ်ခုလုံးမှာအကောင်းဆုံးပဲအဲ့ဒီကောင်းဖို့ဟာဗုဒ္ဓသာသနာအလဲရောက်အောက်ရောက်နေတော့မှာဉာဏ်မျိုးလုံးကိုဖွင့်ပြီးတော့မှရတဲ့လောက်ဖြစ်ချင်းစူးစမ်းအထောက်ဆူဆောင်းနိုင်ခွင့်ရပါတယ်။အဲဘာကြီးဥဝန်တယ်ကိုအကြောင်းပြပြီးအရေးစိုးပြီးတော့ခုကောင်းမှုလုပ်ကြတယ်ဘိဘချီစူးစားကောင်းမှုများလည်းလုပ်ကြတယ်ပိတပေါင်းဒီလိုကောင်းလက်ဓမ္မပူဇာတွေလုပ်ကြတယ်ဘဝအနစ်တွေထိုးယူကြတယ်ခန္ဓာကြီးဟာကောင်းတော့မကောင်းဘူးဟုတ်သူကမကောင်းလို့ပေါ့သူကသဘာဝကောင်းနေကိုသူကဘာလုပ်တော်မလဲဗျာသူကဥမဲနာမဲတေမဲလုံးနေတော့သူကဒုက္ခထုံကြည့်လေဗျာကောင်းတော့မကောင်းဘူးတော်တော်လည်းယရနာကျော်ပေါ်ရောက်နေတဲ့အတွက်အကောင်းတရားတွေလို့တော့ထုတ်ယူနိုင်ခွင့်ရှိတဲ့အတွက်ကောင်းတယ်အကောင်းကိုလို့တော့ထုတ်ယူနိုင်လို့ရတယ်ထုတ်ယူလို့ရနိုင်တဲ့ခန္ဓာဖြစ်တဲ့ကြောင့်ကိုသူဗန္ဒိုက်ကြီးလို့ခေါ်ရလောက်ကိုယ်တော်ရခွင့်အမတန်ကျွဲဝတဲ့ကြောင့်ဒီခန္ဓာကြီးကောင်းတယ်။ကောင်းတာလဲယန္နာ၃ပါးကြောင့်တာကောင်းတယ်လို့ပြောရတာပါဗျာ။ယန္နာ၃ပါးအမိတာမရှိရင်ဒီခန္ဓာကောင်းတယ်ဘယ်သူပြောရမလဲဗျာ။ယန္နာ၃ပါးနဲ့တကောင်းနေကုယူခွင့်ရတဲ့အခါကျတော့ဒီခန္ဓာကြီးကကောင်းတယ်။ကိုယ်တော်ဗန္ဒိုက်ကြီးအကောင်းတရားတွေလို့တော့ဘောတော်နိုင်ခွင့်ရှိတယ်။ကောင်းတော့မကောင်းဘူးဒုက္ခထုတ်ကိလေသာထုတ်ကြီးဖြစ်နေတော့တော်တော်လေးသာသနာယရနာကျောပေါ်ရောက်နေတဲ့အတွက်အကောင်းတရားကောင်းမှုများကိုလောတော့ရအောင်ဖော်ထုတ်နိုင်တဲ့အတွက်ကောင်းပါလေ။သူကသဘာဝပင်ကိုနည်းနည်းကောင်းနေလေခုနပြောသလိုပေါ့။ကောင်းဖို့ကတော့တရားလှုပ်ဖို့လုံမမလို့တော့လုံမမဟုတ်တော့ဘူးလေ။သူကဩမဲနာမဲသိမဲပျက်စီးမဲလုံးတွေအေးပါကွာမင်းစုကအကောင်းကပေးပါဦးပါလို့။ခုနကို့အတွက်အကျိုးဆောင်တရားတွေမှာအကောင်းဆုံးတတိကိုကင်ပြီးတော့ညာကိုပေါ်ထုတ်ပြီးဘဝအနစ်တရာယူကြပါလေဗျဘဝတန်တရားသာသနာပါပေးတဲ့အတိညာမျိုးလုံးတက်ဆင်ပြီးတော့ကြည့်လိုက်တဲ့အခါကျတော့ဘဝခန္ဓာသံတရားရှိကြခဲ့လာပြီဘဝတန်တရားကြာလာပြီဗျအစမှမရှိဘဲနဲ့ကြာပြီပေါ့ဗျဘဝတန်တရားခေးကကြာလာပြီဗျအစမရှိတဲ့တန်တရားခေးကြီးပေါ့ဖြတ်တန်းလာခဲ့တာအဆိုးဆုံးကကိလေသာတန်လန်းကြီးနဲ့လာခဲ့တာအဲ့ဒါအဆိုးဆုံးကြောက်ဖို့လဲအကောင်းဆုံးပဲဒီကိလေသာကြောင့်ပဲဘဝတန်တရားခေးကမရင်မယားမတည်မချာဖြစ်ကုန်တာတောင်ဘက်သွားမြောက်ဘက်ရောက်သွားတယ်မြောက်ဘက်သွားတောင်ဘက်ရောက်သွားတယ်အတက်ကိုတတအောက်ထိုးဆင်းတယ်ဖြစ်ချင်တာကတခြားဖြစ်လာတာလေးကတခြားကိလေသာတန်လန်းကြီးပါလာလို့ကိလေသာကိုချီးစိုးတာကမောဟကိုတဲ့အဝိဇ္ဇာဘောဗျမောဟကိုယ်တဲ့အဝိဇ္ဇာချီးစိုးနေတာမောင်ထဲမှာရမ်းပြီးသွားခဲ့ကြရတာလေကိလေသာတန်လန်းကြီးနဲ့လာခဲ့ရတာပြီလို့အစိမ်းနဲ့နဲ့တင်တယ်ရှောင်းလို့အကုသိုလ်တွေထိမရသိမရခြေလွန်းလက်လွန်းလေးရှောင်းလို့အကုသိုလ်အချင်းချင်းအပဲဆင်းခဲ့ရရည်လို့မရအချင်းလေးရည်လို့မရခံရတဲ့ဒုက္ခပမာဏဘယ်လိုမှခံမလို့မရအောင်အများကြီးတွေခံခဲ့ရတယ်အဆိုးဆုံးနေအဲ့ဒီအဆိုးတွေရောက်ယူခဲ့ကြပြီဘဝခန္ဓာသံတရားရှိကြခဲ့လာပြီသက်ရှိအလုံးအကုန်ကျုံအလုံးဆွေမျိုးတွေသက်ရှိအလုံးဟာဆွေမျိုးမတော်ဖို့သူမရှိတော့ဘူးရခြင်းကတင်းတို့ရဲ့သံတရားရှိလာပြီပါတဲ့ဘလောက်တည်ရှိလာပြီလဲဆိုတော့ဒီလောကထဲမှာတတဝရရည်လို့မရပါအများကြီးဆက်ကြဝလာကဘာကဒီကဘာတခုတည်းမဟုတ်ဘူးဒီကဘာထဲမှာတော့တတဝရရအနန္တလူဥယေတာဘလောက်လို့မှန်းလို့ရတာပေါ့ပေါ့ဘလောက်လို့ပြောလို့ရတာဒီပြန်တတဝရရဘလောက်ဆိုမှန်းလို့မရဘူးလူဥယေတန်းပေါင်းဘလောက်ရှိတယ်ပြောလို့ဖြစ်ပေမဲ့ဒီပြန်တတဝရရတန်းပေါင်းဘလောက်လဲဘလောက်မှမှန်းလို့မရဒီပြင်းမျက်နှာဒီမိုင်းလည်းအများကြီးဒီပင်ဒိဋ္ဌိဆန်းကြတဲ့တတ္တဝါလည်းအများကြီးဒီကဘာတည်းမှာတောင်တတ္တဝါလေးကအနန္တရည်လို့မရစัจ java လာကဘာကဒီကဘာတခုတည်းမဟုတ်ဒီကဘာမျိုးအတင်းချေအနန္တ
ရှိမရအောင်အများကြီးရှိပါသေးတယ်ဆက်ကြပါလားကဘာတိုင်းကဘာတိုင်းမှာလည်းတတ္တဝအနန္တတွေအများကြီးရှိကြပါတယ်ဒီလောက်များလာတဲ့တတ္တဝတွေထဲမှာသင်တို့နဲ့ရှင်မျိုးမတော်ဘူးသူမရှိတော့ဘူးအဲ့လောက်သင်တို့တန်တရားရှိလာပြီဒီလောက်ရှိလျားတဲ့တန်တရားခေးမှာသင်တို့နဲ့မိဘမတော်ဘူးသူမရှိတော့ဘူးအဲ့လောက်တန်တရားရှိခဲ့လာပြီလောက်ရှိလျားတဲ့တန်တရားခေးမှာသင်တို့နဲ့သာသမီမတော်ဘူးသူမရှိတော့ဘူးအဲ့လောက်ရှိလျားလာပြီပရွေးစိတ်ကလေးတကောင်တွေးတယ်ဟဲ့ပရွေးစိတ်နင်းဒီခေတ်ချင်းတို့ကငါ့ရဲ့သားနော်ပရွေးစိတ်ကလေးချင်းတို့ကနင်းရငါသမီးနော်ရှာလေပြောလို့ရတယ်။တရှိတ္တဝါမန္တမြဆွေမျိုးမတော်ဘူးသူမရှိတော့ဘူးတဲ့ရ။ဒါကြောင့်တရှိအာလုံအကုံကျုံအာလုံဆွေမျိုးတွေအာလုံဆွေမျိုးတွေကြီးပါ။ဆွေဟောင်းမျိုးဟောင်းတွေကြီးပဲရ။ရှင်လျားလည်းတန်တရားပြေးမှဆွေမျိုးဖြစ်လိုက်။ကိရိတာအရှင်းရောက်ဆွေမျိုးကတစိမ့်ပြန်ဖြစ်လိုက်။တစိမ့်ကရန်သူပြန်ဖြစ်လိုက်ရန်သူကဆွေမျိုးပြန်ဖြစ်လိုက်ဒေါ်နေကြတော့ဆွေမျိုးကတစိမ့်ပြန်ဖြစ်လိုက်တစိမ့်ကရန်သူပြန်ဖြစ်လိုက်နဲ့ကြောင်းလဲပြီးလက်ပတ်သွားနေတဲ့သံတရားခီးပါဗျာဘယ်သူဟာငါဆွေမျိုးပါပဲရေလို့ဘယ်သူကမှပုံတည်ဆုပ်ကန်ထားလို့လုံးဝမရနိုင်ပါဘူးဗျာဒါတော့ငါဆွေမျိုးပဲလို့ဘယ်သူကမှပုံတည်ဆုပ်ကန်ထားလို့မရဒီဘဝတွေ့တဲ့ဆွေမျိုးဒီဘဝဆွေမျိုးပေါ့နောက်ဘဝမျိုးဘဝများစွာကြာတဲ့အခါမှာအပြောင်းအလဲရှိသေးတယ်လေရ။တရှိအလုံးအကုန်ကျုံအလုံးရှင်မျိုးတွေမေတ္တာပို့ကြတယ်ဆိုတာအဲ့လိုရှင်မျိုးဆက်ရတာဗျ။ရှင်မျိုးဆက်ပြီးတော့မေတ္တာပို့ကြရတာ။ဒါမှလည်းမေတ္တာကအရာရောက်တာဗျ။မေတ္တာလည်းသာဓုထဲမှာပါတယ်လေ။မေတ္တာပို့တော့ရှင်မျိုးဆက်ပြီးကမှမေတ္တာပို့ဆက်ကြပါဆိုလို့လျောက်ရိုက်မယ်နဲ့မနဲ့ရံဖြစ်စကားများနေကြလူကြီးတယောက်ကခက်တော့တော့ပြေးလာခဲ့ဟဲ့မောင်ရင်တို့နေဘာဖြစ်နေလဲဘာဖြစ်နေကြလဲကွယ် तू ဟာစတာကမင်းမဟုတ်ဘူးကဗျာ तू စတာနေစမ်းပါဦးဟာမင်းတို့နေရောက်အဲ့ဒါမင်းတို့သဘောနဲ့ပြောတဲ့စကားမဟုတ်အဲ့ဒါဒေါသပေါ်တယ်ဒေါသဒေါသဒေါသ तू များကွယ်အဲ့ဒါကိုကမဟုတ်ဘူးနော်မင်းတို့က तू များရံတိုက်တယောက်ရံဖြစ်နေတာဟဲ့ဘောဓာကအဲ့ဒါသူများလို့ခေါ်တယ်ကိလေသာဟဲ့မောဟအောင်မှနေရတယ်ကိလေသာသူများရံတိုက်ထားတယ်နင်ကရံဖြစ်နေကြတာဒီမဲ့မင်းတို့နေရာတော့မင်းကလည်သူသေးလို့တော့တန်တရားပါသူသေးလို့ငိုခဲ့ရတာရေလို့မရမှာတော့များလာပြီဟဲ့သူကလည်းမင်းသေးလို့ငိုခဲ့ရတာတန်တရားမှာရေလို့မရတော့ဘူးဟဲ့မင်းကလည်းသူသေးလို့ငိုခဲ့ရတာရှိလို့မရတော့ဘူးဆိုဆွေမျိုးရင်းဖြစ်ခဲ့ဘူးတယ်။ဆွေသေးမျိုးသေးသေးခဲ့တာကျုံခဲ့ရလို့မင်းကအယူဆုံးမရ။ငိုခဲ့ရပြီပင်တော့သူ့ကိုအကြောင်းပြောမင်းငိုခဲ့ရပြီ။ဟဲ့သူလည်းပဲမင်းသေးလို့ငိုခဲ့ရတာတန်တရားမှာရှိလို့မရတော့ဘူးနော်။မင်းတို့ဟာဆွေရင်းမျိုးစာတွေဖြစ်ခဲ့ဘူးတယ်။အဲ့လိုစာတွေဖြင့်ရေးရေးလေးလေးပြောပြတော့နောက်ထောင်တဲ့လူနှစ်ယောက်ကတစားနဲ့စိတ်ချပြေးသွားစိတ်တည်ပြေးသွားတော့သူတို့နှစ်ယောက်လည်းတယောက်နဲ့တယောက်ပြန်တောင်းပန်ကြဟုတ်တယ်ဘာဘာကြီးပြောတာမှန်နေငါတို့ကသူများရဲ့လာရန်တိုက်တာကွာဒေါသအတွက်သူများကလာရန်တက်လို့ငါတို့မဖြစ်ချင်တယ်ကိုချောက်ဖြစ်ကုန်တာကွာတော်သေးရဲ့ကွယ်ပေါအောင်ကွယ်အောင်လည်းရိတ်နေကုန်ဒုက္ခပါပဲအဲ့ဒါသူများရန်တက်တာနော်ကဲတို့ဘာဘာကြီးကိုရှိခိုးအောင်ဟဲ့ရှိခိုးကြတောင်းနေတယ်ရောလေအပြန်ပြန်လဲတလှည့်ကြီးရှိခိုးကြမင်းလဲဒေါသကိုထိနေတာတော်တယ်ကွာတော်တယ်သူများခန်းနာခန်းတဲ့အတိုင်းအတိအကျမလိုက်နာပဲနဲ့တရားဘက်ကိုစိတ်ကလေးညွတ်နိုင်တာတော်တယ်ဟောလဲအာမင်းလဲတော်တယ်ဟာမင်းလဲစိတ်ပြေသွားလို့ငါမှဘာဒုက္ခမှမရောက်လဲဘူးဟာပြန်ရှိခိုးကြပြန်ပြအလန်လန်ပေါ့အယောင်တရှိအလုံးအကုန်ကျုံအလုံးဆွေမျိုးတွေမေတ္တာပို့ကြတာဆွေမျိုးဆက်ပြီးတော့ပို့ကြတာဗျတစ်ချိန်လုံးကဆွေမျိုးအရင်နေကြီးပဲလောလောဆယ်တွေ့ရတဲ့ပိဿုပံဆွေမျိုးအပေါ်မှာချစ်ခင်တယ်လို့ပဲတသံတရားလုံးမှာတော်ဆက်ခဲ့တဲ့ဆွေမျိုးတွေအပေါ်မှာလည်းချစ်တဲ့စိတ်ခင်တဲ့စိတ်တို့တွေထားပြီးမေတ္တာလွှမ်းခြုံပေးရမယ်
Ngadi betul ni macam macam. Betul yang sahaja kami mahu tumpian. Betul kami lagi yang betul kami lagi yang sah. Kanti meter lekan biobira. Koyak tu yang nyimpan orang meli. Dah taru langsir me. Meter lekan biu yang taru langsir me pak. Tapi alam aku cung alam semurui. Tapi alam aku cung alam mibadui. Poni oh ini aku dia nak beri dari no semua saya untuk cenua. Beri dari apa dia toke bule beri dari jiwa amil dia toke bule beri dari jiwa. Alam semua toke bule jiwa lembut pulu meluai wahyu. Alam suhong mihong ni alam mihong pahong ni. คือส่วนที่เราจะไม่ได้ทารุติคงหนาวอย่าตุ้มยาก็คุณอาจจะได้ทอดตาตุ้มยาก็ลาลายันเตลูตายันพิจาระกูทอดตาก็ตุ้มยาตุ้มยาก็ลายันเตลูปะเปียกก็มันจะตาอภัยเลยทายันพิจาระตาอเมริกาทายันพิจาระโอ้ยอเมริกาทายันพิจาระนี่กูยังเลยทายันพิจาระน้ำมันดีทายันพิจาระน้ำมันดีทายันพิจาระ ตัวที่ยังไม่ตีราตัวที่เหรอตุ้มยาอย่างใจท่าตัวตันเดียมาเสียมิวกันเนี่ยจะเส้นที่จะเลยท้าบาวิบยาคิดจะตาปูเส้นเนี่ยจังหรอจะเส้นเนี่ยเป็นเพี้ยจ้ะจะเส้นเนี่ยเมื่อกี้ยังดูดีพิจารณาเลยคิดจะตาจังหรือเปล่าคิดจะตาปูเส้นเนี่ยจังหรอแต่ที่อารมณ์ของจงอารมณ์มีบาดเวของเรามีห้องผ้าห้องเนี่ยจีบ้า วิบากมันตัวผู้ดูแลมีสิ่งรับรู้เอารับดังเดียสิ่งรับรู้แต่ที่อารมณ์ของจงอารมณ์ตาเช่นด้วยยี่กูเรียมองน้ำมาเรียสวยเรียมิวเรียอสงพิเคราะห์บ้างเนี่ยยี่กูเอียนเนี่ยยี่อามาเอียนเนี่ยมองน้ำมาเอียนเนี่ยตาเช่นเรียตัวเกิดอะเจ้าของท่ากงยาบีอะเอารู้จะเสกเจ้ามา ไม่ได้ยังเรียนปอมาปอนะโอ้จะชิงอาชีพมือดีจีบอะไรเหรอไม่ได้พูดอะไรด้วยนะบ่แต่ที่อารมณ์ของจงอารมณ์ตาเช่นด้วยเช่นสิ่งก็ขวดว่าจะกูก็นกก็ไม่ไล่ชีโอ้นกสมจารอประตูนี้ดูเขยเดียวเปล่าเปล่าสภาพเป็นยังไงมั้งล่ะตัวยังขวดว่า เช่นนั้นตัวเองขวดตัวเราก็ไม่ได้เนี่ยบุ๋ยเช่นสิ่งก็ขวดตัวจะกูก็นกก็ไม่ไล่เช่ทุกคนไล่เนี่ยเนี่ยเพราะว่าดีตอนเดียวมาฮิโรมันไม่ยาวเว้ยเนี่ยตัวขวดตัวเราก็จังเก้ไปเราเลยมาที่เนี่ยเนาะงูเรามุลาเดี๋ยวนี้เลยไม่อีเนี่ยเลยไม่อี จะบ้านเรื่องไม่ดีจะยิ่งโง่หรอกผู้ใหญ่เสียเลยเช่นสิ่งก็ขวดตัวจะกูว่านกก็ไม่ไล่เชกูว่าตัวนกไม่ไล่นั่นก็มาโง่ไปด้วยจันนี่ก็ยาเลยตัวเดียวตัวเราก็มาโง่ไปจันนี่ก็ยาเลยจะบอกอะไรเรื่องบ่หนะบอกอะไรเรื่องบ่หนอบอกอะไรชีรุมาไม่ยากจะรู้ว่าล่ะ ไอ้เช่นสิ่งก็ขวดตัวจะกูก็นกก็ไม่ไล่เชื่อไอ้เช่นสิ่งก็ขวดเขียตัวก็นกก็ไม่ไล่เชื่อไอ้เช่นเจ้ากูอ่ะยังขวดตัวเดียวอยู่กูอ่ะยังขวดตัวเราตัวจันนี่ก็จะได้จันนี่เดี๋ยวปกติอ่ะอาทิตย์เดียวถึงอันนี้ยังงูไปตัวต้นนั้นสิอาบงจันนี่งูไปจังเงี้ยจันนี่ก็จะมาบ่นอ่ะไอ้เช่นสิ่งก็ขวดตัวจะตัวก็นกก็ไม่ไล่เชื่อ เช่นสิ่งก็ขวดเขียตัวก็นกก็ไม่ไล่เชื่อมีมีไอ้ส่วนกุศลทั้งตุลังกุลังขวดจ้าเบมีมีไอ้ส่วนกุศลทั้งเดชกามุกบอกเบียดาวะกามุกปัจจุบันเป็นเช่นเดียวกันตุลังกุลังขวดตัวจ้าเลยเช่นเดียวกันลาบาลเลยลังขวดตัวจ้าเลยที่ขาดยังตั้งอะไรยังขวดตัวเลยที่ขาดยังพี่อะไรยังขวดตัวเลยขวดอะไรอีกันขวดยังมาเลย ขวดอะไรลงไปดูจังเกจอะไรไม่เนาะแล้วตัวยิงขวดตัวอะไรกูว่าไม่ไล่ไหนกูว่ายิงขวดตัวอะไรตัวไม่ไล่ไหนมีมีไอ้ส่วนกุศลทั้งตุลังกุลังขวดจ้าเป้เราสงสัยจะเราหูเด้อ
lúc đó cô lâu mà ấp cao giống như để cao mù bà lê bà mẹ chẳng đi lô lê bà mẹ mà chẳng đô bà bù lúc đó cô lâu ấp cao giống như để cao mù tê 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 tù cao mì ra nó mà bù nê khá nha mà bù nê khá nha chẳng nó rô bà rê khá nha bà mẹ mà bù nê khá nha xe tòa yà mê khá nha ạ thật yà mê khá nha chẳng nó rô lông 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 bì bì sông sông bì xa xì xì bà kê bà rê khá nha cao mù thịa rì gà ไอ้เอาไอ้เชิญสีก็คว้ยตัวจะกูก็นอกก็มาไล่เชิญไอ้เชิญสีก็คว้ยแกยะตัวก็นอกก็มาไล่เชิญมิมิไอ้สวรรค์กูสีทั้งตุลังกูลังคว้ยจะไปมาคว้ยมาคว้าไล่แกว่ากองจะอยู่เด็กกูตัวเรอ๋อมาคว้ยมาคว้าไล่แกเลยเชื่อมโยไอ้ยันสุรุลูกตะโกนลงมาอับกองจงพี่เด็กตะโกนลงมาตาดูโลกเขาอย่างเด็กกองหมดเดียว ตัวมาคุยมาคว้าไล่เข้าไปตัดที่นี่นะไล่เข้าแล้วมาคุยมาคว้าไล่เข้าไปกองจะเจนเดกุตัวด้วยกองจะพิวเดกุตัวด้วยกองมันจะลุกได้กุตัวเดียวมาคุยมาคว้าที่สายสีนี่ไล่เข้าจะไปเลยกุตัวกันตาไอ้ยังมาจันดาพิอาร์เวลูกว่ามาเสียชีวิตแล้วไอ้ยังรู้กุตัวที่นู่นได้สีดาบ้า ฉันอภิชาลีจีบกูขันนาลงอภิชาเดียบานี่เลยเบียตัวแรกฉันที่เบียซีมาฉันจะยังเบียซีมาเบียเบียกูขันนาจีเลยอภิชาเบียกูเลยจะยกเดียไปสัมปิสีอารมณ์เลยอภิชาเบียฉันจะทำปีกี่ยามาเลยเบียซีเดียอารมณ์ต้องสอนเดียอารมณ์ฉันจะทำปีกี่ยามาพอนี่โอ้ยนี่เราต้นหน้าไปเลยจังเลยบ่เราต้นมีจับไปเลย เจ้ามีวุ้จีจีบเฮ้เจ้าไม่เนี่ยงานเนี่ยตุนเนี่ยไม่เช่นเดียวโยบยามีฮะเราเดี๋ยวเลยเอ๋ยเลยเฮ้เจ้าไม่เนี่ยงานเนี่ยตุนเนี่ยไม่เช่นเราเดี๋ยวโยบยามีเอ๋ยแต่ว่าอุ้ยเนี่ยกูเนี่ยเป็นเลยไปหรอเดี๋ยวตัวนี้ก็จะเป็นเรื่ององค์เจ้าว่าเอ๋ยอุ้ยเป็นเส้นโลกกูเองโล เมนูเนี่ยพ่อหญิงโอโอจีตุนเนียเมื่อเช้าเดียวยอมยังมีกว่าเหตุการณ์ใครมาเฮ้เมนูว่าเองคว้าตัวมาละพ่อหญิงโอโอจีอ่ะเองคว้าตัวยามเราปุ๊กว่าช่องเราไม่เอาว่าปุ๊กว่าเมนูอะไรเองคว้าจริงคว้าไม่จริงคว้าไม่คว้าตีคว้าไม่ปุ๊กว่าเฮ้เมนูเนี่ยงารุเนี่ยตุนเนียเมื่อเช้าเดียวยอมยังมีฮะเออรู้เลยเนี่ยในด้านในด้านนี้เลย ที่เด็ดขาดทับอยู่น้องเป็นมีดปาเลยเนี่ยเฮ้เจ้าไม่เนี่ยงานเนี่ยตุนเนี่ยไม่เชยเราเดียวยอมยังมีเฮ้เฮ้อุปเจนโลกคุยโลกไม่รู้เนี่ยงานรู้เนี่ยตุนเนี่ยไม่เชยเราเดียวยอมยังมีเฮ้เอาเด็ดพิสิริเลยอารมณ์ขยามาจีเบ้แต่พิสิริเลยอารมณ์ขยามาจีเบ้มาคุยมาก่อนเนี่ยมาคุมาอายุมาคุดูเบสีได้แต่ยัง กุตุกันตาเอียนบาจันดาอภิอาเวปิสิริเลอภิอาเวสุนุริเลอภิอาเวเชิงดังตุลเชิงดังตุลังกุลังตัวยามากูว่าแล้วตุลูกกันตาเป็นกูไม่ใช่ตุลูกอะไรกูว่ากันตาเป็นกูไม่ใช่กูเลยกูกันตาตัวรู้สัวตัวยามะตุเวนตาเวไม่ใช่ตุลูกกันตาตัวรู้สุเรกันตัวยามะกูว่าเวนตาเวไม่ใช่เชิงดังตุลังกุลังลังขึ้นมาเลยยะ กุตุกันตาเอียนบาจันดาอภิอาเวโอยะนายะเปียสียะปูยะอภิอาเวอภิอาโสโอมาโบอภิอาโจเปมาโบบยาอภิอาสุรนามาโบอภิอาสุรติมาโบอภิอาสุรปุมาโบกิจตาด้วยระโวโอยะนายะเปียสียะปูยะอภิอาเวอภิอาดีบ้า มาโอมันนามาเปียกกาอีระปีด้วยเอียนเวดานาตีละตมารีอุบาตนะก้ามุดยารียารอไอ้เนี่ยสโลอุเรติลุมปาวุยะมาโอยังสังอาการมาเป็นปีเป็นตัวเลยไม่ใช่มาโอยังเนี่ยบางทีทุกอุตเตลเนี่ยยะนาเรติลตุมาปาวุยะมานายาเนี่ยบางทีปูปัวตัวอุตเตลเนี่ยเรียบยะ ตีเรื่องเจ้าตัวป่ามาตัวผู้ใหญ่มาตีอย่างนี้บางอย่างตีเจ้าตัวสั้นสองเพียงมาเลยเอ้ากางเนี่ยเลย
မအိုမလာမပြတ်တာအေးရပေးတဲ့အရင်တွေအရင်ကိုသာတွေးအောင်ရှာကိုမှအားလုံးရနိုင်ပေအရင်ပဲများသွားရှာရပါလိမ့်အောင်မိတယ်ကိုစီမှပြန်ရှာတဲ့ဗျာထားရောက်ဆောကျုပ်ကပြောသူခန္ဓာကြီးကောင်းတော့မကောင်းဘူးနော်မင်းမကောင်းပေမဲ့မင်းကအကောင်းဆုံးယရနာယရနာကျော်မင်းကရောလာတာကိုကယရနာလုံးမနဲ့နေခြင်းချစ်ပြုခွင့်ရတော့တကောင်းနေရပြီးတော့ကုသိုလ်ပန်တိုက်ကြီးလို့ပြောရလောက်ကောင်းမှုအကောင်းတရားတွေနေခြင်းရအောင်ယူနေတယ်။ဒါနစေမျိုးအရင်ကိုယ်စီမှာရှားပါ။အပြင်ကပစ္စည်းတွေကိုဒါနအဖြစ်လုပ်တော့မယ်ဆိုကိုယ်စီကစေရနာဒါနနဲ့ပေါင်းမှဒါနအဖြစ်တာပြ။ပေးရုံလေးနဲ့ဒါနမဖြစ်ဘူးရ။ကိုယ်စီကစေရနာဒါနကိုယ်စီကထုတ်ရတယ်ဗျ။ဒီလားလဲကိုယ်စီမှာပဲဖော်ထုတ်လို့ရတယ်ဗျ။ဘယ်မှာဖော်ထုတ်လို့မရဘူးရ။သမာဓိလဲကိုယ်စီမှာပဲဖော်ထုတ်ရတယ်ဗျ။ဝိပဿနာအတိအလဲကိုယ်စီမှာပဲဖော်ထုတ်ရတယ်ဗျ။ဒါရောက်အရင်ကိုသာတွေးအောင်ရှာကိုမှအားလုံးရနိုင်ပေ။အဲအောင်အကောင်းတရားကြီးရအောင်ရှာကြရတယ်။လူတကူလုံးမှာအကောင်းဆုံးဖြစ်တဲ့ကောင်းမှုတရားကိုနေ့စဉ်ရအောင်ယူကြမှာဗျာ။တော်လေးလေးလိုက်ဆိုကြမယ်။ဘဝခန္ဓာဘဝခန္ဓာတန်တရားရှိကြခဲ့လားဖြင့်တရှိအားလုံးအကုံကျုံအာလုံးစီမျိုးလေးတရှိအာလုံးအကုံကျုံအာလုံးမိဘတွေတရှိအာလုံးအကုံကျုံအာလုံးသားချင်းတွေအချိန်စီကခွဲသွားကြကိုကနောက်ကမလိုက်ချင်အချင်းစီပါခွဲခဲရသူကနောက်ကမလိုက်ချေမိမိအစွမ်းကိုစီထန်းသူလန်းကိုလန်းခွဲကြပြီမခွဲမခွာလိုက်ခဲ့ပါကောင်းနာပြုတဲ့ကုသိုလ်တွေမခွဲမခွာလိုက်ခဲ့ပါကောင်းစွာပြုတဲ့ကုသိုလ်တွေကုသိုလ်ကံတာအရင်ပါဇန္တာအဖျားတွေအိုရနာယပျက်စီးရပူရအဖျားတွေမအိုမနာမပြက်တာအေးရပေးတဲ့အရင်တွေအရင်ကိုယ်သာတွေ့အောင်ရှာကိုယ်မှအားလုံးရနိုင်ပေဘဝခန္ဓာတန်တရားရှိကြခဲ့လားပင်တရှိအားလုံးအကုန်ကျုံအားလုံးစီမျိုးတွေတရှိအားလုံးအကုန်ကျုံအလုံးမိပါတွင်တရှိအလုံးအကုန်ကျုံအလုံးသားချင်းတွင်အချင်းစီကခွဲသွားကြကိုကနောက်ကမလိုက်ခြင်းအချင်းစီကခွဲခဲ့ရသူကနောက်ကမလိုက်ခြင်းမခွဲမခွာလိုက်ခဲ့ပါကောင်းစွာပြုတဲ့ကုသိုလ်တွေကုသိုလ်ကံတာအရင်ပါဉာဏ်အားဖြာပြီ။ဥယနာယပျက်စီးရပူရအဖြာပြီ။မအိုမနာမပြတ်တာဧရာပေးတဲ့အရင်တွေအရင်ကိုသာတွေးအောင်ရှာကိုမှအားလုံးရနိုင်ပေကိုစီမှအားလုံးအကောင်းနဲ့သာဓုတည်းအကုန်ရနိုင်တယ်တဲ့ဗျကိုစီကသဒ္ဓတိပညာရှိရင်ဖရာနဲ့လည်းအချိန်မရွတ်တွေ့နိုင်တယ်
เตียนนี่แหละชิมวยด้วยนั้นแหละอริยะธรรมนี่แหละชิมวยด้วยนั้นแหละทานนี่แหละชิมวยด้วยนั้นแหละศีลนี่แหละชิมวยด้วยนั้นแหละธรรมนี่แหละชิมวยด้วยนั้นแหละวิปัสสนาสอนอันนี้แหละชิมวยด้วยนั้นแหละปฏิเลดาปรามัยสอนอกาวนี่อาชิมวยอย่างอยู่ในวงศีลที่ขณะนี้มาโอทุกข์นาโททุกข์ ทุกข์ทั่วอุทุกข์ปิ๋มอุทุกข์จีบิเนี่ยตัวเลยนะโยมก็ขันธ์5เนี่ยเจ๊งจ๊ะแล้วนะต้องมาถึงจักก้องเนี่ยกู้อยู่แล้วปิ๋ยสวยแต่ก้องจําไม่รู้อกองนี่โหลตะเราอย่าเอาพอทุ่งหน่อยเนาะก้องดอมก็ก้องผู้ก้องนี่แหละขันธ์5ก้องดอมก็ก้องผู้ดาใบแม้ก้องนี่อกองนี่อย่าเอาอยู่ในเลยจ้ะก้องนี่หลุดเปล่าล่ะถ้าอย่างอเมียนกั่นท่ายามาตติปาเนี่ย ตติอเมกันมาแล้วเมตตาด้วยแล้วปอมาบาเนี่ยอะอย่างเอยาทะละระเนี่ยเฮ้กุตุนัมเบอร์1เนาะกุตุนัมเบอร์2เดี๋ยวน่ะต้องมาชื่อเลยกุตุนัมเบอร์2โจงว่าเยดาบ่เปียพุทธศาสนาชื่อเลยเปียงเปียเยดาบ่จงว่าเยดาบ่เปียกุตุนัมเบอร์1เนาะกุตุนัมเบอร์2 กุตุนัมเบอร์นี่มาช่วยบ้านนี่เนาะนอกจากทุกข์กิเลสตาโกได้มีบ่งยินน่ะปงโลเวเปียวเปียวจาซูยินน่ะกองโลเวเปียวเปียวตะตันเตียนุอะชุ่มไปเกยอ่ะเดทุกข์กิเลสตาอสุนนะคุไล่ลาเมเนาะตุเตนเนน่ะขันยะเมเฮ้ตุโกไหนนะกะกองมนต์ซะปิโลอัธุเตกุตุกามุเสเสมโยยินแม่ชีดาเนาะกุตุโรนัมเบอร์นี่มาช่วยบ้านนี่เฮ้กูหากูนิสินนิสินตะติอกองเตียนเนี่ย ปฏิเปรียบเลยอ่ะเพียกุตุนัมเบอร์1จาสวยเองได้กับนัมเบอร์1พระญาติเตรียมตรงอย่างนี้อ่ะตัวพระญาติเตรียมตรงอย่างนี้อ่ะตัวเราเลยปัญญาวินยิปิมาพระญาติเนี่ยด้วยมั้ยเพียปัญญาวินยิมาบาเว้ยเนี่ยพระญาติเนี่ยด้วยหรือไม่อ่ะบาวุญาณปาติโลได้ก็ลุทุได้ไอ้ยกไปด้วยมาพอไอ้ยกสิล่ะปัญญาเนี่ยอัตตตวยะมั้ยคงทวยะมั้ยญาณเนี่ยมาพระปอลาดีที่พออยู่มาปัญญาวินยิปิยะมั้ย ปัญญาอะไรปัญญาเมตตามาพระญาติเนี่ยด้วยมั้ยตรอกาลุมาอกางสงฆ์พระญาติเนี่ยด้วยบ่ฮะอกางสงฆ์ปิเตตระปัญญาถ้าเราเปล่าอย่างตระปัญญาตะจิบ่ถ้าเราปามาอกางสงฆ์อย่างนั้นเนี่ยด้วยมั้ยพระญาติเนี่ยด้วยพี่พระญาติด้วยบาลุมะเลยอกางสงฆ์ทานะลงมั้ยบาลุมะเลยยิกะมั้ยบาเวตุปิสิเบกัตกะทานะก็เราอกางสงฆ์ไม่ผิดอ่ะบ่อุทวะเป็นไม่พอเนี่ยบ่อุเตตระทานะบ่ กองทรงทานะลงมั้ยสาธุผิดแต่ทานะก็ลงมั้ยพระยิกะมั้ยทีนี้ซ้อนหันตั้นหันยังปังกะมั้ยสิมีกะมั้ยอยู่เด็ดๆแค่เปบ่สินนี่กะมั้ยเอ๊ะปุงนั้นบ่ล่ะแต่ยังมาอเป็ดบ่คำมั้ยเนี่ยเมษินทวานเนี่ยแล้วกองมันตีมาတော့เป้อเป็ดขันโลย่าတော့มั้ยเนี่ยล่ะกองมันตีนี่ไปสรอกกองเตยะโหนิสินนิสินนัมเบอร์1ถ้าทับไปတော့ผิดจริงอ่ะมั้ยเนี่ย ตารุธานาภิโรตารุตระณะกงสัพพิยรณะ3บ้านเนี่ยนี่แหละอัญญ์ด้วยเนี่ยนะตระณะกงนี้แล้วเนี่ยอัญญ์ด้วยเนี่ยเนี่ยเนี่ยพุทธตระณะกิสสามิธรรมตระณะกิสสามิธรรมตระณะกิสสามิปฏิเนี่ยพอตาเดียเนี่ยละขันปัญญาเนี่ยอัตตะต้วนกงต้วนเนี่ยแล้วอยู่อย่างเนาะอย่างน่ะต้องมาตรอกกะลงมาอกองสงฆ์อย่างน่ะต้องมาอธิอกองสงฆ์ตารุต้องสู่ผิดเนี่ยอย่างน่ะต้องมาเนี่ยมีมีโหดดี อกองสงฆ์ยรณาภิเจตติวิชยาถะโลตถาปัญญารุเนเนรันด้วยโลยะบาเดตระณะกงสอดติเมตาธุตระณะกงสอดติเมปิรตารุตีลาสอดติเมงาบาทีละปิรมาตารุตมะริพะยากงปัวเมเมตัปโปเมนาติยะถั่วเลวะถั่วเลวะเลสาติวิสุสัยเมตมะริสงอาลิปองพอโตเมลุเตเสญญีอองลุเมปูหลองนิเตเสกวนญีเออองลุเมตมะริ ပြောမှာဥပဒနာတိလေးတွေဖော်မယ်ခန္ဓာရှင်ညာနဲ့ကြည့်ဆိုတုံးတာဆုံးပြခန္ဓာရနေစာတဘောဒုက္ခတဘောအနတ္တတဘောညာနဲ့မြေအောင်ကြည့်တုံးတာပွားများမယ်ဘုရားရှင်မှာကုသိုလ်ပြုခင်းလေကျဲတော့တာရုတရားတိရပြီဆိုတော့မှတတိကျိုးနဲ့ဆက်သွမ်းညာတကလေးကူးပြီးတော့သုတောင်းမြပေးရာကထလာဒါကောင်းနေကူးလို့မနော်ဘုရားရှင်မှာကုသိုလ်ပြုခင်းလေကျဲလိုက်တာနဲ့ ထိုင်တဲ့ပြောင်းစိုက်တော့အကုန်ပေါက်တော့တာဝပေးတဲ့မြတ်တာနာဖြစ်အောင်ပေးကြလာတယ်။သာသမီကျွေးတာတာနာဖြစ်အောင်ကျွေးကြလာတယ်။သာရုဖြစ်အောင်ကျွေးတတ်တယ်။မိသားစုကျွေးတာတာသာရုဖြစ်အောင်ကျွေးတတ်တယ်။
ကာရုမဖြစ်တာတန်ရောစင်ဗျာတန်ရောစင်တန်ရောစင်ကကိလေသာကိုနာမည်ပြောင်းထားတာဗျာကိလေသာနာမည်ပြောင်းထားတဲ့တန်ရောစင်ကဝင်ရှုပ်နေတာဗျာခန္ဓာတရေနာမထောင်ရတဲ့ပုဂ္ဂိုလ်များဆိုတန်ရောစင်ကိုမေတ္တာလိုတောင်ထင်နေမိတာတည်းဗျာဘာမေတ္တာနဲ့တခြားစီပါဗျာသူကပူရှုပ်ပူရှုပ်ပါဗျာမေတ္တာကအမတန်အေးပြီးတော့တန်ရှင်းပါတယ်ဗျာ အဲတော့တန်ရိုးစီရရှုပ်ပြတာဒါကြောင့်မလို့ဒါရုဖြစ်တဲ့ဌာနပြုံးမပြီးဖြစ်တာဟောတတိကကိလေသာတန်ရိုးစီသိနိုင်တာဘူးဗျာတတိကကိလေသာကိုနိုင်တယ်ကိလေသာကိုကန့်ကွက်တင်းကျိုးဖယ်ရှားပင်းနေတယ်တတိလေးကင်ထားလိုက်အဲ့ဒါဆိုရင်တန်ရိုးစီလေးတွေကန့်ကွက်တင်းကျိုးလို့ရပြီဆိုရင်မေတ္တာလေးအစာသွင်းမေတ္တာလေးဒါရုပဲလေဒါရုတတိနဲ့ကိလေသာတွေဖယ်အဆိုးဆုံးကိလေသာတွေဖယ် ဒါရုမေတ္တာလေးအစွန်းအစာတွင်းဒါရုမေတ္တာလေးနဲ့ကျွေးချမ်းကြည့်ပါဗျာဒါရုဒါနာတွေနေရရပါလိမ့်မယ်ဗျာဒါရုတိလာတွေတိုးတော်မှာပါဗျာဒါရုမေတ္တာလေးရင်တိုးတော်မှာပါဗျာဒါရုဘာဝနာတွေဝိပဿနာဘာဝနာတွေတိုးတော်မှာပါဗျာအကြောင်းအဝါလောက်တာဒါနာပေါင်းထဲရောက်တော်မှာပါဗျာဒါနာတွေမကားဘူးဒါနာတိလာတမာတိဥပဒနာတိပေါင်းထဲရောက်တော်မှာပါဗျာအကောင်းဆုံးတတိကိုသာဥဆောင်လိုက်ရင်နောက်ကအကောင်းတွေကတန်းစ
เฮ้ดานะมังตาดุปายเนาะปาเรกะเหมะปาเรกะเหมะเอียดากะซะเกเรตะเนลงกะเหมะมิตาสุจุยดาตอมะดานะพี่อองจุยดาเนบิยองนาเวดาดานะพี่อองอะยองอะวะลุกตะเนบิการุไสการุเหมะงาสิอะโพกะบิดานะพี่อองลุกตะเนบิตะติยาสิอะเผ็ดกะเนเผ็ดกะเนยอกลาโรเอ้ดารุเนาะดารุเนาะเฮ้อะโพกะบิดานะพี่กงจะมะเปนเนาะดารุเนาะดารุเนาะโทลาลาตะติเปนนี่เดตะติยะ ကိုယ်တွေစားတော့တယ်မစဟဲသာရုနောသာရုနောသာရုနောအမလေးကုံကြပြအောင်မစားပါနဲ့ဒုက္ခမိဘုံတဲ့တဲ့မပြစ်ပါနဲ့ဟဲ့ကိစ္စတံမိဘုံတဲ့တဲ့မပြစ်ပါနဲ့ဟဲ့ရှားဖွေပြီးပဲစံပစ္စည်းတွေမိဘုံတဲ့တဲ့တဲ့မရှုပ်ပါနဲ့ဟဲ့သာရုဖြစ်အောင်ဟဲ့သာရုဖြစ်အောင်ဟဲ့ဒီလသာရုဖြစ်အောင်စားပါတမာတိသာရုဖြစ်အောင်စားပါဝိပဿနာသာရုဖြစ်အောင်စားပါရဏနာနဲ့တွေ့ရတဲ့ပုဂ္ဂိုလ်
ပါရကညသရဏဂုဏ်မွတ်တုံတာပါရကညသာရုမောင်သမารီဝပါပါရကညပါပါရကညသာရုမောင်ဝိပဒနာဝကွယ်ပါရကညပါရကညသာရုတုံးခြင်းနဲ့ခေါ်ခြင်းနဲ့ဆိုရင်တော့သာရုမောင်ဒါနပါရနောပါရကညသာရုမောင်သီလပါရနောပါရကညသရဏဂုဏ်မွတ်တုံတဲ့သီလသာရုမောင်ဘာဝနာပါရနောပါရကညသမารီယဝိပဒနာရနှုတ်ပေါင်းထားတဲ့ဘာဝနာပါပါရကည ကိုတယောက်တည်းသာရုသုံးရင်ခေါ်ပြီးတော့ပေါ့ဗျာသာဓုသာဓုသာဓုအမလေးကိုတယောက်တည်းကိုဟာကိုသာရုခေါ်လိုက်ရတာဘာလို့အရသာရှိလဲဗျာဒါသူများကအမြပေးတာမဟုတ်သေးဘူးနော်သူများအမြပေးတော့ခေါ်တဲ့သာရုမဟုတ်ကိုဟာကိုသာရုခေါ်တာဒိဗ္ဗေတော့ငါအောင်းတကွာအောင်းမြင်နေဟိအဆိုးတွေအားလုံးမှာလွှမ်းမောနေတဲ့ကောင်းမှုတွေဒီနေ့ကဘောရတတ်ချင်းမိတကွာတကင်းကဲတဲ့ဟိ ကွာကူသာဓုခေါ်လိုက်တာလေသာဓုသာဓုဟဲ့မောင်ဒါနငါသာဓုပထမသာဓုခေါ်တယ်ဟဲ့မောင်သီလဒုတိယသာဓုမဲ့အတွက်ခေါ်တယ်ဟဲ့မောင်ဘာဝနာမဲ့အတွက်တတိယသာဓုခေါ်တယ်အဲအဲ့လိုစသဖြင့်သာဓုတရားတွေနေနေစဉ်နေစဉ်နေနှံရလူဘဝနေပြောပါတယ်ဗျာရတနာရောဘဝလူတယောက်နေပြောလေဗျာမြတ်မမြည်ဆိုတာပါလေ ญาติอุตุวะแลกบะอโชตั้งปีเยดิเนสาเนี่ยอมตะเนตะแทงตาเลยเนี่ยกบะอโชอโชตั้งปีเยดิสิบายิตาอศีเจเลยပြောอ่ะล่ะโคโลพะซ่องยาติสัวอ่าตาอี้เลยสัวล่ะเนี่ยแทงอ่ะล่ะอลงอี้ล่ะเนี่ยเมมะมายาติอุตุเตเนี่ยตาเลยเมมะจิมาว่าสิทธิ์ติปูล้องลายเนี่ยพระยาเยเตยาเยขอไล่หมดเลยเนี่ยอลงอี้ตัวล่ะเนาะเอลุตารุเนี่ยอูเมมิโลยောက်เนี่ยจ้ะเนี่ยเนี่ย စိတ်တေပူလောင်လိုင်းနဲ့ဘုရားကြီးခိုးမဲတရားကြီးခိုးမဲသာရုဘုရားရှိတယ်သာရုတရားရှိတယ်အရေးခိုးမဲအဲ့လိုနေရာတို့နေရာလို့မှာကုသိုလ်ကိုတွင်အောင်မလုပ်နိုင်ဘူးဆိုတော့ကိုယ့်ကိုညံ့တယ်လို့ပြောရမှာပေါ့ဗျာဒါကြောင့်အဲ့လိုသာရုတရားနေ့စဉ်နေ့စဉ်ရအောင်ဟုတ်ပါနောက်ဆုံးသာရုဖြစ်တဲ့နိဗ္ဗာန်ကိုဥတည်ပါပြီးတော့
taru mitta li ba the da po ya taru mitta li tadi pa ma the lo ya ba de yana thong ba ko a yong pyu ko le tadi pa ma a yong pyu lo ya ba de ku tu a long khanda the the ko le be tadi pa ma be the lo ya ba de mitta pwa po ja le tadi pa ma be pwa lo phit ba de tadi ya a ya ya ma chi su chi chat ni de au chom de pa yin bwa bya pa yin kho da bwa bya mitta pu de kha ma Nizin ape ayu lila ape meta pochi bobia, kianari ako ko chen bilo yabale. Ape ayu, dan ilan pisi ape ayu si jala no. Kua ape dama pilai, kua ayu dama pilai. Nauni yau dala kua ayu dama pilai, kua ape dama pilai ne. Petu wale meta po parola, yudu wale petu ko meta po parola. Emami erna yoboma, kule chanda dule chanda o. ဆန်းဆောင်ရတဲ့အရာတွေအများကြီးရှိတာပဲ။အဲတော့ပေးသူကလည်းယူသူကိုမေတ္တာပို့ပါ။ငါတို့ပေးညာပစ္စည်းအားကြောင့်ယူသွားသူမှာပေးရန်ကွာချမ်းသာကြပါစေ။ဒါလည်းသာလူပဲရ။ငါတို့ပေးလိုက်တယ်ပစ္စည်းငါတို့ဖြစ်ကြတဲ့အကြောင်းပေးတာမဟုတ်မေတ္တာနဲ့ပေးတာ။မေတ္တာနဲ့ပေးလိုက်တာကပစ္စည်းလက်ခံသူကိုမေတ္တာနဲ့ပေးလိုက်တာ။ အတင်းသူတော်ကောင်းဟာအတင်းရှင်မျိုးဟာဤပစ္စည်းကိုတုံးပြီးတော့ကုသိုလ်လုပ်နိုင်ပါစေ။ဤပစ္စည်းကြောင့်ချမ်းသာပါစေ၊ကုသိုလ်ပွားပါစေ၊ကုသိုလ်လုံနာလောင်ချမ်းပါပါစေ၊ကုသိုလ်လုံနာအောင်ချမ်းသာပါစေ။ဒီပစ္စည်းကိုတုံးပြီးတော့ဘဝအနိစ္စထုတ်နိုင်ပါစေ။ဘဝမှာကုသိုလ်အဖို့တန်တာဘာမှမရှိတော့။ကုသိုလ်နဲ့ထွက်တင်းပြီးတော့မေတ္တာပို့ဝဲ၊မေတ္တာပို့ရပါလိမ့်ရ။ဘာလို့ပညာပစ္
ไม่ได้เลยเท่าไรเนี่ยแต่ว่าสิ่งที่เป็นไปบาลีไม่ได้ไม่ได้เนี่ยเป็นอะไรไม่ใช่เองได้อดูไว้จริงไม่ได้เลยเท่าไหร่สิ่งที่อยากได้เนาะพยายามในเนี่ยคุณต้องมีสิ่งเหล่านี้เมตตาดีด้านหน้ากูเล่นเนี่ยสิ่งที่เราคุยมาสิ่งที่ตามารีว่าพ้นผิวสิ่งที่อุปาทานยังว่าพ้นเรื่องสิ่งที่คุณต้องอารมณ์ยานในเนี่ยตาดูดีอารมณ์ไปด้วยไหม เมตตาจะดารุตลุดารุตลุงหัวกลางเลยยันดารุอารมณ์ไปด้วยไหมแต่ที่สุดดารุตลุงหัวกลางเลยทำให้ดารุอารมณ์ไปด้วยไหมถ้าอย่างก็ด้วยช่วยสังเกตดีๆก็งั้นสูบอันนี้ด้วยช่วยสังเกตดีๆก็งั้นสูบเป็ดวายอยู่ดูเมตตาปวดใจท่าปวดยาตาล้วนอยู่ด้วยเนี่ยปวดกว่าลูกค้าไม่เลี้ยบยาไม่แบบนั้นมีเป็ดอะไรมาตาไม่ว่าลูกค้าอยากท่าเป็ดอะไรยา กูว่าไปเลยเถอะพี่สิยาจิโรยาเลยเนาะเพราะว่าลูกค้ามาอยู่ตัวเราก็ว่าสิ่งนั้นต้องนั่งเช็ดนั่งจัดจังไปเลยด้วยยาเราจิโรไม่ยากเลยเนี่ยกูตัวรีบยังยาละไอ้ลูกจิโรยาเลยพี่สิโอจิโรไม่ยากเลยเราตัวชิมยาตัวเราตัวบางจิโรเดี๋ยวบอกกูเลยเนี่ยเลยไม่ได้พูดให้ทับโอ้กูว่าไปเลยเดี๋ยวพี่สิยาจิโรยาเลยตัวเลยจะยอมไปเลยด้วย สิ่งนั้นเป็นตาจวนเนี่ยเป็นอะไรด้วยยิ่งรู้ไม่ยากเนี่ยด้านนั้นก็มุ่งเรียนอะไรอะตัวบัวเรียนยากยิ่งอะไรถ้าดีไม่ละลูกค้าไม่มาเลยที่พิเศษจ๊อกยากยิ่งส่งอะไรตัวมาเนี่ยเราไม่กู้เป็นด่าสั่งบอกไอ้องารูปเป็นยาพิเศษอาจจะอยู่ตัวจุ่มมาเบี้ยงกว่าฉันตาจะว่าสิแต่ว่าอยู่ในปกวาเลยเป็นอะไรไม่ได้ปะเสียงดูเนี่ยว่าจะมาเสียงดูว่าเวทุกข์ไม่ได้ปะ ยังดูว่ายังน่ารอไปสั่งเนี่ยยังมาไปได้ไหมยันน่าจะบอกว่าดูเดียวว่าตารุบองยังไม่เลี้ยบไปสั่งว่าเอเดรีปองใส่เนื้อสุรอตุรุยารันเนี่ยตารุเอเสกับพี่ลุงเชิดเดือบเลยด้านหน้าจะขาดเปล่าเราไม่เลี้ยบด้านหน้าเราเดือดร้อนแล้วก็ดูพี่ลุงเป็นแบบเปล่าเลี้ยบตารุไปเกิดพิเศษไปสั่งพวกเขาวันสองสี่เดียบกุศลนั้นเนี่ยเชียนจีมาบ้างมันเปล่าเปล่าเลี้ยบตารุบอกว่าถ้าเรียนไม่ได้ อะไรจีมาบาดเลยอะตัวเบิกเลยพวกเราจะต้องท่ากูไม่ได้พูดอะไรเลยกูตัวติงตังกันดีมากอะมีอาจจะยากกว่าเลยไม่ได้ไม่ได้ท่านน่าพอลาเรียตีลาพอลาเรียตมารีพอลาเรียเปียงดัวเรียตบอลยันเนจิบุบัดนารีพอลาเรียอย่างตัวเวทุกไม่ได้พอลาไม่สวยจีจีบีซีกูเวียดัวบีดอะลูกเราเนี่ยมาจีกูตัวเราเนี่ยมาจี ก็ด้วยจุยนั่นแหละที่เราต้องมาดูบ้านนะตัวองค์จุยนั่นบ้านที่มีตาจุยนั่นนั่นที่เราบ้านนะบ้าน
ไม่สวยจิตารูปบ่อองลงนำมาดิเนาะที่ยองกงปิสิยาสนอจิมาเลติก็ลดเลติปิสิยาตารูปบงซันนี่ลดเลตานเนาะไม่สวยจิตองลงละตารูปบ่อองตรงมาเมตตาเลต้องจ่มไปดาเลยอะโลซาติเพียงเปตะเนี่ยอกงลงบ่เนี่ยงารูปิญญาปิสิอาจองอยู่ตัวตัวมาเปยังกวาฉันตาจะบาดิฉันตาละกูฉันตาละยอสิกฉันตาละยอป้องตาละ กูเลี้ยงมาจะบาจีจำมาเรื่องตรงนี้ยาบาจีกูเลี้ยงมาจะบาจีสิเลี้ยงมาจะบาจีปองเลยดูจำมาจะบาจีจำได้สวยกูยอมสิยอจำได้จะบาจีเบี้ยนี่เก่งจะบาจีพระเก่งยามาเลยกูดูลงนั่นละองเก่งจะบาจีกูดูยอมลงนั่นละองเบี้ยนี่เก่งกว่าจะบาจีพระเจ้ามาเลยกูดูลงนั่นละองจำมาจะบาจีน่าจะดูขาดีเว้นไปด้วยลมบูรณ์มาขยันดีเก่ง ฉันจะมามาในบัวอันนี้กูดูก็ยากอันนี้ทุกอย่างยากบาจีฉันตาจะบาจีเราฉันตาอย่างมาเลยกูดูลงนั่นแล้วองค์สิฉันตาจะบาจีกิเลสตาดีวิญญาณพิเศษไปด้วยมาสิเดบุบุลังลังเนี่ยมาพิเศษเองแล้วอู้เอาตัวอื่นว่าปารุงเลยมากูดูก็เจอลงนั่นยากบาจีหรอไม่ได้ปูพิยาแต่ก็ยุติว่าเลยไปดูพิยาไม่ได้ปูยาเลยไม่บอกว่าตาดมีไปตาดมีอย่างไม่ได้พิยาเลย มารู้อยู่เนี่ยเบสิอาจังเปิดตัวดูมาเบียงกว่าฉันตาจะบาจีโอ้มารู้เลยที่พี่จีไปเลยนะมารู้มาที่พี่จีจับสองอะไรเนี่ยยี่จารุมาที่เบสิโกชินเนี่ยเราเด็ดมีบาจาร์เด็ดปกติอารมณ์เบียงกินหัวใจมาฉันตาจะบาจีไม่ได้เปลี่ยนปุ๊บอ่ะเสียงอะไรลูกแล้วก็เบสิอยู่ตัวเดียวเวรเด็ดปกติเลยพูดกับลิปเกล่าอ๋อไม่สวยจีที่เบสิเดี๋ยวงาวงยาวชูสองไปเลยเด้ มาแล้วทุกคนพ่อข้าพี่ท่านนั่งลงมาเลยที่พ่อข้าต้องอยู่ด้วยไม่ใช่ด้านนั่งลงไหนมาจีก็ด้วยต้องเนาะที่เราต้องมาดูบ้านนะบ้านต้องไหนมาจีที่พ่อข้าหนีมิตรด้วยจีนนั่นที่เราบ้านนะบ้านจีนนั่นมาจีไอ้เราสาธิตเนี่ยมิตรได้แทบไปแล้วกบ้าจีอะไรที่มิตรตีลูกยีน่าได้เบียที่ดามิตรปูดามหกนี่จะลงได้ลงงั้นเงินเท่าไหร่มิตรได้แทบไปเพียงเช่นอะไร อิสระติงกัตตาสิ่งเหล่านี้ชิมุนเนี่ยเมตตาปุจจะมาว่ามีอะไรมาหกว่าบุรับเพียวแต่เช็ดดีอิสระติงกัตตาเล็บเพียวแต่เช็ดดีสักการ์ชีบาร์เลยสักการ์บางรีเวทีเพียวกว่าเมตตาสิ่งไม่ยอมเลยเวทีเพียวปุจจะมาเมตตาติดตามวิจิลงเลยบ่แล้วก็ยินชัยกับบ้านยินชัยมาเมตตาบ้ามาพิมพ์มาว่าป้าอันนี้จะสองเดือนเนี่ยมาอันนี้จะสองเดือนเนี่ยเมตตาก็ตารู้กบี แล้วไม่ได้ปูไปบ้านมารู้อยู่เนี่ยเป็นสิอาจังเป็นตัวตัวมาเป็นยังกว่าฉันตาจะบาจีแล้วก็ไม่ได้รีสเลยอ๋อเป็นสิเนี่ยลูที่เนื้อมูอภูมิยี่เอวาจีแล้วก็ไม่ได้รีสเลยทีเดียวเป็นสิยาที่มาทายลบานเนี่ยตัวที่ด้วยเราอย่างมานั่นเนี่ยตัวด้วยเราอย่างปูได้เดียว แต่ยังเป็นสิ่งหนึ่งที่เนื้อมูอภูมิยี่เอวาจีมาเป็นสิ่งเป็นอะไรจ้าปูโบเป็นดามหัวปุ่นอ๋อเสียงเนี่ยบอกว่าเวลาลุลิเซไปเลยฉะนั้นจะมาอย่างไรได้ก็ปูโบอย่างไรดามหัวปุ่นอ๋ออีโบน้อเป็นสิ่งหนึ่งที่เนื้อมูอภูมิยี่เอวาจีเป็นสิ่งที่โคกุโตโตกังโยยาวาจีขณะมาคงสงตารุเพียรกุโตยาอยู่ในมาจี เป็นสิ่งที่โคกุโตโตกังโยยาบาจีแต่การเงินมันมีอาอมีโวบยาแต่ถ้าต้องมาชีดอาอมีตาต้องมาชีดอาอมีแต่ตอนที่เราลงอาชงไปแก่ตัวกันเนี่ยกิเลสเราปุถะตานะกันยมยาเดลันเซนเนี่ยทำไมลันเซนเนี่ยเซนเซนโยอาอมเนี่ยอาอมป้าอาอมนับเป็นสงฆ์อาอมโลอาอมสงฆ์ตานันดีเดเซนเซนนายอาอมไม่เสียไหมอาอมมีพี่นี่เดด้วยเราสามีตาปุระเลย เอาเมียดูบ่มิตรเท่าไรอดีตเจ้าเป็นสาวเมียเส้นเส้นเอามาจีอดีตเมียเลยเอามาจีตาลีเดียตมีดีเป็นสาวเมียเอาเนี่ยบาจีเพราะว่ามาเอายาเอาเมียเนี่ยบาจีอดีตเมียเลยเอาเมียเนี่ยบาจีเสียงเนี่ยบอกว่าเวรบุกบิดอะไรทุกทุกแบบเอาเมียเนี่ยบาจีเวทัวพวกข้าไปกันเลยเอาเมียเนี่ยบาจี อดีตเจ้าเป็นสาวเมียเส้นเส้นเอามาจีประตูก็เอาไว้มาทุกข์ในกิเลสเราโอ้ช่องไหนเพราะว่ามาสู้จงทุกข์ในกิเลสเราทุกข์เราอันไหนอยู่ในทุกข์ก็บ้านในตัวเราได้ไหมยะ
ถ้าอย่างอกองทรงยะจะแล้วอกองทรงนิพพานที่อุเตมาบ่เอยทีนี้ดาบ่เลยไล่สู่จะแม้มาโตเปญญะเปสีอาจังอยู่ตัวโตมาเตยังกว่าชันตาจะบาสิมาโตอยู่ญะเปสีอาจังเปตัวโตมา เปยังกว่าชันตาจะบาสิปิสีเนโลที่เนโมอปุมญิเอบาสิปิสีตะโกกุตโตโตก้าวอยู่ยะบาสิเมตตาอสวนสิเอจันสิรันจะบาสิ อติอจินไปสงญสิ้นสิ้นอามาสิมาโตปิญญาปิสิอาจังอยู่ตัวตุมาเปยังกว่าชันตาจะบาสิมาโตอยู่ญาปิสิอาจังเปตัวตุมา เปยังกว่าชันตาจะบาสิปิสีเนโลที่เนโมอปุมญิเอบาสิปิสีตะโกกุตโตโตก้าวอยู่ยะบาสิเมตตาอสวนสิเอจันชินรันจะบาสิ อติอจินไปสงญสิ้นสิ้นอังบาสิได้อย่างยรณะ3บาปอลาละก็เลยยรณะ3บาจะตารุ3บาตารุ3สู่พอลาละก็เลยอโสดิอาลงอนัยอยู่บ่อกองสงยาบ่ตะตาพิตะยาได้อย่างอกองสงไม่พอนิพพานที่อุเตยะยงบ่ได้อย่างกระตปุญญะตันปิอาปิโตกามุสิติยะภิกขุ ปานิฏฐะพะยะอัสสาชีวงโตปัญญาชีตุรกองโตติปะตันตันติเมตตานะลงอะลาสงภิญญ์ภิญญ์เปียงจิตากองสวามะตวยชิมันโตมุจะเลยกงตะดิสาธุสาธุสาธุอิโตเรนสาธุเตยะสิยะพะวะ 3 ชะเตยะจังนะยะยะเถ ကောင်းကျိုးချမ်းသာများကြီးပါတုတ်တဲ့ပြည့်စုံကြပြည်လင်းကျမ်းမြမ္မာချမ်းချမ်းသာသာအာပုဇိယဘဝအမြင့်တကယ်တာရုအကောင်းအစစ်တွေကိုအဆိုးတွေတင်မာရုကတော့လက်ဥဇိယမေဟဲ့လို့တတိဝရိယနဲ့စိတ်ကိုမောင်းတင်းပြီးတော့တရက်တရက်ကိုတတတတလောက်တံပိုးထားနေစဉ်တို့ဘဝအောင်ကျိုးစားနာလွယ်ကြလေအပူပိုးလှတဲ့လူလောကကြီးတယ်မတရားဆွမ်းအပြင်တဘဝလုံးတည်ငြိမ်ရင့်ကျက်အေးကျန်စွာနေနိုင်ကြပြီ ရှင်ရကတင်လွင်ရအဆုကတင်လွင်ရကောင်းဆုံးဖြစ်တဲ့တာရုအစေအမှန်ဖြစ်တဲ့နိဗ္ဗာန်ချမ်းသာကိုလွယ်ကူသောအချက်လင်းမြန်သောအတိညာဖြင့်ရဟတ်တဘောကမျက်မှောက်ပြုလွယ်ရလွယ်နိုင်ကြပါစေကုန်သတည်း